ଆରେ, ତତେ କଣ ଦେଖା ଯାଉନି? ତୋର ବୁଆ ତୋକେ ନେ ଦେଖା ଯାଉଥିବା। ରୋଡ, ସିନାପାଲି ଯିବାର ରୋଡେ ଶୁଇଛୁ ଯେ। ତୋକେ ଆର୍ ଜାଗା ନାଇଁ ମିଲଲା ନା? ଆରେ, ତୁ ମଝିରେ ଝୁଣ୍ଟି ପଡୁଛୁ। ଦେଖନୁ, ଜଙ୍ଗଲି ପୋଡ ପୋଡ ପରା ହେଇଛ, ତାର ଇ ରୋଡେ ମଝିନେ ଆସିକରି ଶୋଇଛ। ଆର୍ ତ ଏ, ତୁ ଗଲୁ ଏଠୁ। ହଁ। ତୁଇ କହିଦେଲେ ମୁଇଁ ପଲାବି ନା ହୋ। କାଁ କରୁଛ ହିରୋ? ହସ ମାରୁଛି। କାଁ କରୁଥିଲୁ? କହିବୁ କି ନାଇଁ, କହୁ, କହୁ ତ। ନାଇଁ ଜାନବାର ବୋଲଛୁ କି? ଆରେ ଆମେ କିଛି କରୁନଥିଲୁ ବେ। କିସ୍ କରୁଥିଲୁ? ଆବେ କିଛି କରୁନଥିଲୁ କହୁଛି। ମୁଇଁ ଜାନସି ତୁଇ କିସ୍ କରୁଥିଲୁ ତ। ଇଟା ଏକା ଜାଗା ଥିଲା ନା କେ? ଏ ତରା ବାଟ ଖଣେ ଜିଥିଲେ ନେଇଥିତା ହୋ। ରୋଡ ମଝିନେ ଏବେ ଛନା ଖିଥିଲେ ଲକ୍ଷ୍ମୀ ବସ୍ ଚାପେ କରି। ଚାଲୁ ତ। ଆରେ, ତୁ ଅଯଥାରେ ସମୟ ନଷ୍ଟ କରି ଗଲୁ ଏଠୁ। ଆରେ ଯା। ହେଟା କିଏ? କଣ ହେଲା? ହେଟା କିଏ? କୋଉଟା? ହେଟା, ହେଟା। ୟାଙ୍କ କଥା କହୁଛୁ? ହଏ, ହଏ। ଏ ମୋ ସ୍ତ୍ରୀ ବେ। ହଁ? ମୋ ସ୍ତ୍ରୀ କହୁଛି, ମୋ ସ୍ତ୍ରୀ। ମୋ ସ୍ତ୍ରୀ? ଆରେ, ଏ କାଳା ହେଇଯାଇଛ ବୋଧେ। ଆବେ, ମୁଁ କହୁଛି ଏ ମୋ ସ୍ତ୍ରୀ, ସ୍ତ୍ରୀ ମାନେ ଜାଣିଛୁ? ହଁ, ଫିରି ଫିରି ଦେବୁ ବୋଲଛୁ ତ। ନାଇଁ ନା, ପଇସା ଦେବି, ଉକଲାଟ ପିଲା, ନାଇଁ, ନାଇଁ ନା। ଆରେ, ତୋ କଥା ଶୁଣିଲେ ସତରେ ମତେ ବହୁତ ହସ ମାଡୁଛି ବେ। ପଇସା ଦେ। ପଇସା ଦେ, ହସଲୁ ଯେ। ଆରେ ବାବୁ ଦେଖ, ଏଇଟା ହଉଛି ମୋ ସ୍ତ୍ରୀ। କେନ୍ ବାଟେ ଦେଖବି? ଆରେ ବାବୁ ଦେଖ ବୋଲଛୁ ଯେ କେନ୍ ବାଟେ ଦେଖବି, ହେଟା ଦେଖେଇ ଦେଲେ ତ ଦେଖବି। ଆବେ ଏ କଥା ତ ଶୁଣି ପାରୁଛୁ, ସେ ମୋ ସ୍ତ୍ରୀ କହିଲେ ବୁଝିପାରିଲୁନୁ? ଜାନିଛେଁ ନା ରେ ବୁଆ। ମକେ ଭକୁଆ ବନାସି, ଭୁସ୍କୋ ଫୁଟୋ। ସତ କହୁଛୁ ବୋ। ଗଲୁ ଏଠୁ। ମୁଇଁ ଠକଲି ଯେ ତୋର ବୁଆର କ୍ୟାଁ ଯାଉଛେ? ଏଟା ତ ମୁଇଁ ଭକୁଆ ବନଉଛେ ଆର୍ ସେ ମକେ କହି ଦେସି ଆଡ଼େ ବୁଆ। ତୁ ଗଲୁ ଏଠୁ। କ୍ୟାଁ କାଜି? ଯିବନି? ତୋ ସ୍ତ୍ରୀ କିସନ୍ ଦେଖବି। ଯେ ତୁଇ ମୋ ସ୍ତ୍ରୀ ବସୁ ସଜେ ଲୋକ ଟୁକିଲ କେ ଯେ ତୁଇ ବିହା ହେଇଛୁ। କଣ ହେଲା? ନାଇଁ, ନାଇଁ, ତୁଇ ବିହା ହେଲୁ ନା କେ? ଆରେ ବାହା ହେଇଛି ବେ। ହଁ, ଆଧାର କାର୍ଡ ଅଛି? ନାଇଁ, ନାଇଁ, ହେ ତାର ଆଧାର କାର୍ଡ ଅଛି କେ? ଅଛି। ଆଧାର ଲିଙ୍କ କରିଛୁ? କଣ ହେଲା? ଆଧାର ଲିଙ୍କ କରିଛୁ କେ ତାର ଭକୁଆ? ସେଇଟା ପୁଣି କଣ ବେ? ଭକ୍ ସରାଲୁ ରେ ପୁଅ। ଆଧାର ଲିଙ୍କ ନାଇଁ କରବା ତା ମୋ ସ୍ତ୍ରୀ। ତୁଇ ପେଇଛୁ ବୁଆ ତାକେ ଫିରି। ଏ ତୁ ଗଲୁ ଏଠୁ ରେ, ତୁ ମୁଣ୍ଡ ଖାଉଛୁ। ଆଧାର ଲିଙ୍କ କରେ ଭକୁଆ। କାହିଁକି? ସୁଭଦ୍ରା ପଇସା ମିଲୁଛେ। ବିହା ହେଇଛୁ ବେଲେ ତ ସୁଭଦ୍ରା ମିଲବା। ତୁ ଅଯଥାରେ ମୁଣ୍ଡ ଟିଣା କରିଦେଲୁ, ସତ କହୁଛି, ତୁ ଗଲୁ ଏଠୁ। ଆରେ ଯା, ତୁ ଯିବୁ ନା ନାଇଁ? ଦେଖେ ଦେ ଛନେ, ପଲାବି ନା। ଛନେ ଦେଖେ ଦେ। ରୂପା, ଏଠିକି ଆସିଲ। ଏବେ ଦେଖ, ଦେଖିଲୁ ତ? ପଇସା ନାଇଁ ପାଇବାର ସଜେଟାକେ ଦେଖଉଛେ। ସୁଭଦ୍ରା ପେଲେ ସୁନା ଆଡ଼େ ବୁଆ ସ୍ତ୍ରୀ ହେବା। ଏ, କଣ ହେଲା? ଏଇଟା କଣ ତମ ଲୋକ? ଆରେ ମୁଁ ଚିହ୍ନିନି କି ଜାଣିନି। ଜାନିଛ ବୁଆ, ଲୋକ୍ ବାକ୍ ଗେଲେ ତମର ଖାଇବା ପିଇବା ଦେସି ବୋଲିକରି ନାଇଁ ଚିହ୍ନଲା ପରେ ହଉଛ। ଇନେ ଜାନେ କେ? ଇନେ ଜାନେ? ଘୁସ୍କୋ ପେଟା ପଛ ବାଟେ ନାଇଁ ଜାନେ ବସ୍ତି ଆଡ଼େ ବୁଆ। ଚିହ୍ନିଛେ ବାକି। କହୁଛେ ତାର ମେଜି ଠକୁଛେ। ଆଲୋ, ମୁଁ ତାକୁ ବହୁତ ଦୂରକୁ ପଠେଇ ଦେଇଛି। ଶୁଣ ଯେ। ହୋ ଚନ୍ଦ୍ର ଉଦିଆ ଚେହେରା, ଆଖି ନୀଲି। ତୋର ବୁଆର ଆଁଖ ନୀଲି ନୀଲି। ହେ ନେ ନେ, ଆଁଖ୍ କେବେ ନୀଲି ନୀଲି ଦେଖବାଟା ତୁଇ ଦେଖିଛୁ କହ? ତୋର ଆଁଖ୍ ଛନେ ଦେଖବୁ ଦର୍ପଣ ନେ, ନୀଲି ଦିଶସି କି ହଲଦିଆ ଦିଶସି କି କଲା କି ଧଲା? ଭକୁଆ ବନଉଛୁ ହେ ଟୁକିଲ କେ ଯେ। ଆଁଖ୍ ନୀଲି ନୀଲି, ସେତି ମୁଇଁ ତୋକେ ପେଲି। ଦେଖ କେନ୍ତା ହସ୍ଲା। ହୋ ଚନ୍ଦ୍ର ଉଦିଆ ଚେହେରା। ତୁଇ ବୟା ହଉଛୁ ଗା? ନାଇଁ, ନାଇଁ, ତୁଇ ବୟା ହଉଛୁ କେଁ? ଏବେ ତୋକେ କହିଲି, ଆଁଖ୍ ନୀଲି ନୀଲି ନାଇଁ ଦିଶେ ବେଲେ ଖାଲି ଚନ୍ଦ୍ର ଉଦିଆ, ଆଖି ନୀଲି ନୀଲି, ହେନ୍ତା ନାଇଁ ସେ। ଦେଖ, ମୁଇଁ କହୁଛେଁ, ଚନ୍ଦ୍ର ଉଦିଆ ଚେହେରା, ଆଖି ହଲଦି ହଲଦି, ତୋର ମେଜିକେ ହେଇଛେ ଜଣ୍ଡିସ, ତାକେ ହସ୍ପିଟାଲ ନା ତୁଇ ଜଲଦି। ଆବେ, ତୁ ପାଗଳ କି ବେ? ତୁଇ ବୟା, ସଦେ ଲୋକ୍ କେ ତୁଇ ନୀଲି ନୀଲି ବଲୁଛୁ ଯେ, ନୀଲି ଦିଶଲେ ଜଣ୍ଡିସ ହେବା। ଭକୁଆ ମରେ ସେ କୁଷ୍ଠ ପିଲା ରାଧା ବନୁଛୁ ରେ ଗଗନ। ଘୁସ୍କୋ ବେଟା। ଆରେ, ଏ, ଗଲୁ ଏଠୁ। ନାଇଁ ଯାଏ। କଣ ହେଲା? ନାଇଁ ଯାଏ। ଯିବୁନି? କ୍ୟା କହତେ ଯିବି? ସତରେ ଯିବୁନି? ନାଇଁ, ମଜାକ କରୁଛେ। ଯିବା ନା ବୋଲଛି, ଡରୁଛୁ। ଏ ମଣ୍ଟୁ, ଏ ମଣ୍ଟୁ, ଏ ମଣ୍ଟୁ, ଏ ମଣ୍ଟୁ, ଆ କାଇ ମାରି ଦେବା, ଏ ମଣ୍ଟୁ, ଏ ବେଣୁଦା, ଆ ଗା। Oh no! ଏ ବେଣୁଦା, ଇ ପିଲା ନାଇଁ ବସାଏ ନା। ଓ ୟାର ବାବୁ, ଛାଡ଼। ନାଇଁ। ରଙ୍ଗ ମେନେ। Oh no! ହାତେ ପାଡ଼ି ଦେଲି, ହାତେ ପାଡ଼ି ଦେଲି। No! I ବାଟା। Oh no! ଆର୍ ଧରିଆ। ତୁଇ ଧରବୁ ବେଲେ ଦେଖବୁ ପାଡ଼ି ଦେଲି। ଶୁନ, ଓ ୟାର ବାବୁ, ସେ ସୁନା ଭୁସ୍କୋଟା ଯେ ମାରଲେ ବି ସେ, କେନେ, ମୁଇଁ ତ ପିଡ଼ପିଡ଼ା ଲୋକେ ମାରୁଛେ ଆଡ଼େ ବୁଆ। ଆ ପଛେ, Oh no! ଏନ୍ତା ପାଡ଼ି ଦେଇଛେ। ତୁ ଗଲୁ ଏଠୁ। ଆରେ ଯା। ତୁଇ ମୋର୍ ପଛକେ ଆ। ତୁଇ ମୋର୍ ପଛକେ ଆ। ନାଇଁ ମାର। Oh no! ଏ ଭଗବାନ ସାକ୍ଷୀ, ନାଇଁ ମାର। ତୋକେ ଶୁନ, ପବଡ଼ି ଘିନିଦେବି, ଆଁଖ୍ ଫୁଟି ଯିବା, ପବଡ଼ି ଘିନିଦେବି। ତ ଜୁହାର ପଛେ, ନାଇଁ ମାର। ପଲାବି ନା ରେ ବୁଆ, ତୋକେ ଟିକେ। ଯେ ଶୁନ ତ, ଆର୍ ଦିନେ ନାଇଁ ଆଇବୁ। ଏଟା ଆମର୍ ଡଲି ବାଟେ ଆସୁଛୁ ଯେ, ଆମ ବାପା ଦେଖଲା ବେଲେ ତୋକେ ଆର୍ ଛାଡ଼ସି? ଆରେ ଭକୁଆ, ମୁଇଁ ସୁନା। ହସୁଛେ ଦେଖନୁ। ସତେ କାଁଟା ମିଲାଲା ପର୍ ଲାଗୁଛେ। ତୋର ମୁନୁଷ୍ କେନ୍ତା ଧରି ଠୋକା ଠୋକି ଦେବି ଯେ ସେ ବେଲକେ କାନ୍ଦୁଥିବୁ। କେପଲି। କେନ୍ତା କରସି? ଆମେ ଏନ୍ତା କରି ଜାନସୁଁ। ମାର, ମାର। ମେଜି ଲୋକ୍ ମାରି ଆଇଛେ। ଧରି କରି କନସି ଦେବି ଦୁଇ ଲୋକ୍ କେ ଯେ ଚାଲି ନାଇଁ ପାର। ଓ, ନାଇଁ ମାର, ନାଇଁ ମାର, ଗାତ ଜୁଆ। ଏମୋ, ଏମୋ, ଏମୋ। ହ୍ୟାଲୋ, ଦେଖ, ବାପା ମତେ କହିଥିଲେ, ଆଉ ତମ ବାପା ବି ଆମ ରାଜପ୍ରାସାଦରେ ଅଛନ୍ତି। ଶୀଘ୍ର ଶୀଘ୍ର ଚାଲ, ଆମ ନିର୍ବନ୍ଧ କାର୍ଯ୍ୟଟା ଏବେ ଆରମ୍ଭ କରିବେ ବୋଲି କହୁଥିଲେ। ଦେଖ, ମୁଁ ବାପାକୁ କହିସାରିଛି, ନିର୍ବନ୍ଧ ବାହା ହେବା ଦିନ ସବୁ କିଛି ସରିଯିବ। ଚାଲ, ଆମେ ଏଠି ବିଳମ୍ବ ନ କରି ଶୀଘ୍ର ଶୀଘ୍ର ଚାଲିଯିବା ନିଜ ଚାଲ ନା, ଚାଲ। ଚାଲୁନା।